There goes my heart beating, 'cause you are the reason I'm losing my sleep. Please come back now. There goes my mind racing, and you are the reason that I'm still breathing. I'm hopeless now. I'd climb every mountain and swim every ocean just to be with you and fix what I've broken. Oh, 'cause I need you to see that you are the reason. There goes my hand shaking, and you are the reason my heart keeps bleeding. ܡܝܩܪ̈ܐ، ܡܝܩܪ̈ܝܬܐ، ܐܪܚܢ ܛܝܒ̈ܐ، ܡܘܚܒ̈ܢ، ܙܡܝܢ̈ܐ، ܐܪܚܢ ܝܕܝܕ̈ܐ، ܫܠܡܐ ܠܘܟܘܢ ܟܠܘܟܘܢ ܘܪܡܫܘܟܘܢ ܛܒܐ. ܚܕܘܬܢ ܓܘܪܬܐ ܝܠܗ ܡܝܩܪ̈ܬܐ ܡܝܩܪ̈ܐ ܐܕܝܘܡ ܩܕ ܩܒܠܚ ܠܘܟܘܢ ܒܫܝܢܐ ܓܘ ܕܐܗܐ ܡܙܠܬܐ، ܐܗܐ ܡܙܠܬܐ ܕܚܘܒܐ ܒܣܝܪܐ ܝܠܗ ܒܝܗܝ ܟܠܘ ܘܚܬܢܐ ܕܐܗܐ ܪܡܫܐ. ܐܢ ܒܣܡܐ ܠܘܟܘܢ ܚܕ ܕܣܬܐ ܟܦܐ ܩܬܝܗܝ، ܐܘ ܕܝܠܗ ܐܠܢ ܘܠܪܣܐ، ܟܦܘܟܘܢ ܩܬܝܗܝ ܐܢ ܒܣܡܐ ܠܘܟܘܢ. ܟܠܘܟܘܢ ܡܝܩܪ̈ܬܐ ܡܝܩܪ̈ܐ، ܒܫܝܢܐ ܝܬܘܢ ܐܬܝܐ، ܐܝܬܠܢ ܐܝܩܪܐ ܒܝܘܟܘܢ ܒܫܡܐ ܕܒܢܝ̈ ܒܝܬܘܬܐ ܕܚܬܢܐ ܘܒܢܝ̈ ܒܝܬܘܬܐ ܕܟܠܘ، ܐܢܝ ܕܗܙܪܢ ܥܡܢ ܝܠܗ ܠܐܟܐ. ܚܕܘܬܐ ܪܒܐ ܓܘܪܬܐ ܝܠܗ ܩܕ ܟܠܘܟܘܢ ܩܒܠܚ ܠܘܟܘܢ ܪܘܫܡܐܝܬ ܡܘܚܒ̈ܢ ܓܘ ܕܐܗܐ ܡܙܠܬܐ ܡܠܟܝܬܐ ܕܐܕܝܘܡ ܒܫܪܝܐ ܝܠܗ ܓܘ ܕܐܗܐ ܐܘܢܐ ܫܦܝܪܐ ܕܠܢܬܢܐ venue، ܚܕܘܬܐ ܕܥܙܝܙܐ ܐܠܢ ܘܠܪܣܐ. ܡܝܩܪ̈ܬܐ ܡܝܩܪ̈ܐ، ܗܡܫܐ ܥܝܕܐܝܬ ܝܠܗ ܩܬܢ ܐܗܐ ܚܕܘܬܐ ܝܢ ܐܗܐ ܡܙܠܬܐ ܠܐ ܐܙܠܐ ܩܕܡܐ ܐܢ ܠܐ ܒܫܪܟܬܐ ܕܟܠܗ ܥܒܘܕ̈ܐ ܫܪܘܟܐ ܝܢܐ ܥܡܢ ܐܕܝܘܡ ܕܐܗܐ ܪܡܫܐ، ܒܗܝܪܬܐ ܕܝܗܝ ܐܗܐ ܚܕܘܬܐ ܠܐ ܐܙܠܐ ܩܕܡܐ. ܒܚܕܝܐ ܝܘܢ ܡܕܥܝܢ ܩܐ ܕܝܘܟܘܢ ܐܕܝܘܡ ܕܐܗܐ ܪܡܫܐ ܥܡܢ ܝܠܗ ܙܡܪܬܢ ܚܒܝܒܬܐ، ܩܠܐ ܡܗܢܝܢܐ، ܒܬ ܗܘܝܐ ܥܡܘܟܘܢ ܗܠ ܚܬܡܬܐ ܕܚܘܪܙܐ، ܙܡܪܬܐ ܡܫܡܗܬܐ ܡܕܝܢܬܐ ܕܣܝܕܢܝ. ܒܛܠܒܚ ܡܢܘܟܘܢ ܚܕ ܕܣܬܐ ܟܦܐ ܪܒܐ ܓܘܪܐ ܩܬܘ. ܟܐܢܐ ܟܦܘܟܘܢ ܩܐ ܣܘܢܝܐ ܐܘܕܝܫܘ ܐܢ ܒܣܡܐ ܠܘܟܘܢ. ܙܡܪܬܢ ܣܘܢܝܐ ܒܬ ܗܘܝܐ ܥܡܘܟܘܢ ܡܝܩܪ̈ܬܐ ܡܝܩܪ̈ܐ، ܐܝܢ ܕܝܠܗ ܗܙܪ ܠܐܟܐ ܒܬ ܡܟܡܠܐ ܐܗܐ ܚܕܘܬܐ ܥܡ ܕܣܬܐ ܕܡܘܣܝܩܘܪ̈ܐ. ܒܛܠܒܐ ܝܘܢ ܐܘܦ ܙܐ ܡܕܥܝܢ ܩܐ ܕܝܘܟܘܢ ܐܚܘܢܐ ܡܝܩܪܐ ܐܕܘܪ ܥܠ keyboard، ܠܘܐܝ ܥܠ percussion، ܘܐܝܬܠܢ ܬܪܝ ܡܚܝܢ̈ܐ ܕܕܘܠܐ ܒܬ ܚܙܝܬܘܢ ܒܬ ܣܩܠܝ ܠܗ ܐܗܐ ܚܕܘܬܐ، ܐܘ ܕܝܠܗ ܥܙܝܙܐ ܡܝܩܪܐ ܢܝܠ ܘܡܝܩܪܐ ܘܝܠܝܡ. Diamond Films ܒܓܪܫܐ ܝܠܗ ܐܗܐ ܚܕܘܬܐ ܬܚܘܬ ܡܕܒܪܢܘܬܐ ܕܐܚܘܢܐ ܡܝܩܪܐ ܥܣܡ ܘܟܠܗ ܥܒܘܕ̈ܐ، ܐܚܘܢܐ ܡܝܩܪܐ ܒܣܡ ܘܡܝܩܪܐ ܓܘܪܓ، ܓܪܫܢ̈ܐ ܫܟܠܐ ܐܚܘܢܐ ܡܝܩܪܐ ܣܡ ܣܬܘ ܘܡܝܩܪܐ ܣܠܪ ܕܝܢܐ ܬܡܘܡܐ ܐܗܐ ܚܕܘܬܐ، ܘܐܚܘܢܐ ܡܝܩܪܐ ܦܪܢܬ ܕܝܠܗ ܡܡܛܘܝܐ ܐܗܐ ܚܕܘܬܐ ܠܐܪܒܥܐ ܩܘܢܓ̈ܬܐ ܕܕܘܢܝܐ، weddinglive.com.au. MC ܕܐܗܐ ܪܡܫܐ ܐܢܐ ܫܡܫܐ ܓܝܡܣ ܬܐܘܡܐ. ܡܝܩܪ̈ܬܐ ܡܝܩܪ̈ܐ، ܒܬ ܗܘܚ ܥܡܘܟܘܢ ܒܗܝܒܝ ܡܪܝܐ ܐܠܗܐ، ܒܬ ܗܘܚ ܓܘ ܕܐܗܐ ܚܕܘܬܐ ܒܬ ܡܟܡܠܚ ܠܗ ܠܕܐܗܐ ܪܡܫܐ. ܐܘܦ ܙܐ ܒܚܕܝܐ ܝܘܢ ܡܕܥܝܢ ܩܐ ܕܝܘܟܘܢ ܒܬ ܗܘܝܢ ܚܕܟܡܐ ܙܡܪ̈ܝܬܐ ܕܥܪܒܝ ܘܚܕܟܡܐ ܙܡܪ̈ܝܬܐ ܕEnglish، ܐܢܝ ܒܬ ܡܩܪܒ ܠܗ ܩܐ ܕܝܘܟܘܢ. ܒܚܕܝܐ ܝܘܢ ܐܘܦ ܙܐ ܒܬ ܗܘܐ ܥܡܢ ܐܚܘܢܐ ܡܝܩܪܐ ܠܝܢܪܕ، ܬܚܘܬ ܫܡܐ DJ King، ܚܕ ܟܦܐ ܩܬܗ ܐܢ ܒܣܡܐ ܠܘܟܘܢ. ܐܘܦ ܙܐ ܒܬ ܗܘܐ ܠܢ ܐܪܚܐ ܕܐܝܩܪܐ ܙܡܪܐ ܡܘܚܒܐ ܡܝܩܪܐ ܪܘܡܝܘ ܒܬ ܗܘܐ ܥܡܢ، ܐܝܬܠܢ ܐܝܩܪܐ ܒܝܗ. ܗܘܝܬ ܒܣܝܡܐ ܡܝܩܪܐ ܐܕܘܪ ܩܐ ܕܐܗܐ sound check، ܣܘܕܢܬܐ ܐܕܝܘܡ ܕܐܗܐ ܪܡܫܐ. ܪܩܕܐ ܗܙܪ ܝܬܘܢ. Good evening, ladies and gentlemen. Welcome to Lantana Venue. Tonight we are gathered here to celebrate this memorable event of Alan and Larsa. It looks like the bridal party, together with the groom and the bride, ladies and gentlemen, has now arrived. So I would like to invite everyone to join us by welcoming the bridal party and finally the groom and the bride. ܡܝܩܪ̈ܬܐ ܡܝܩܪ̈ܐ، ܒܚܫܒܢ ܥܕܢܐ ܡܛܝܬܐ ܝܠܗ ܩܕ ܫܪܚ ܠܗ ܐܗܐ ܡܙܠܬܐ ܕܝܗ. ܡܘ ܝܬܘܢ ܒܐܡܪܐ؟ ܝܠܐ ܚܝܬܘܟܘܢ ܟܐܢܐ، ܝܠܐ ܚܝܬܐ ܕܝܘܟܘܢ. ܒܬ ܫܪܚ ܠܗ ܐܗܐ ܪܡܫܐ، ܒܬ ܣܩܠܝ ܠܗ ܓܘܢܩ̈ܐ ܘܚܡܬ̈ܐ ܐܕܝܘܡ ܕܐܗܐ ܪܡܫܐ ܕܝܢܐ ܣܘܩܠܐ ܓܢܝܗܝ ܒܓܘܠܐ ܕܝܪܝܢܐ. ܩܒܠܘ ܒܫܝܢܐ ܥܡܢ ܓܘܢܩ̈ܐ ܘܚܡܬ̈ܐ. ܝܠܐ ܪܩܕܐ. ܟܦܩܐ ܩܬܝܗܝ ܓܘܢܩ̈ܐ ܘܚܡܬ̈ܐ. ܗܐ، ܫܘܫܐ ܫܡܫܐ. ܝܠܐ ܟܦܘܟܘܢ ܩܐ ܓܘܢܩ̈ܐ ܘܚܡܬ̈ܐ ܕܓܪܝܢܐ. ܫܘܫܐ، ܫܘܫܐ. ܝܠܐ ܪܩܕܐ. ܟܝܢܐ ܟܦܘܟܘܢ ܟܦܩܐ ܪܩܕܐ. ܫܘܫܐ ܬܘܢܝ. ܫܘܫܐ ܪܩܕܐ. ܟܝܢܐ ܟܦܘܟܘܢ ܕܐܢܝ. ܡܙܠܬܐ ܕܝܢ ܡܝܩܪܬܐ ܡܝܩܪ̈ܐ ܒܬ ܫܪܚ ܠܗ ܘܒܬ ܩܒܠܚ ܒܫܝܢܐ ܙܘܓܐ ܕܩܪܝܒܐ ܘܩܪܝܒܝܬܐ. Ladies and gentlemen, we're gonna begin our program and introduce the first page boy and a flower girl. Let's give big round of applause, ladies and gentlemen. ܩܒܠܘܢ ܒܫܝܢܐ ܥܡܢ ܒܚܝܩܐ ܪܒܐ ܓܘܪܐ ܩܪܝܒܢ ܙܥܘܪܐ، ܗܘ ܕܝܠܗ ܡܪܟܠܝܢܘ ܦܪܢܣܘ ܘܠܝܢܐ ܚܡܘ. ܝܠܐ ܪܩܕܐ. ܟܝܢܐ ܟܦܐ ܟܦܐ ܪܩܕܐ. ܫܘܫܐ ܣܪܓܘ. ܩܪ̈ܝܒܢ ܓܘܪ̈ܐ، ܡܝܩܪ̈ܬܐ ܡܝܩܪ̈ܐ، ܩܪ̈ܝܒܐ ܪ̈ܒܝܥܝܐ، ܒܟܠ ܐܝܩܪܐ ܘܟܠ ܚܕܘܬܐ ܩܒܠܘ ܒܫܝܢܐ ܥܡܢ. Ladies and gentlemen, fourth groomsman and a bridesmaid, it gives us great pleasure and great honor to introduce. Let's give a big round of applause, ladies and gentlemen. ܩܒܠܘ ܒܫܝܢܐ ܥܡܢ ܩܪܝܒܐ ܪܒܝܥܝܐ، ܗܘ ܕܝܠܗ ܡܝܩܪܐ ܚܠܝܐ، ܓܝܘܪܓܝܣ ܘܦܠܘܪܐ ܐܝܙܟ. يلا رقادة. شو، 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 شو. ܫܘܫ ܠܓܓܘܢܝ. ܐܗܐ ܝܗܘܐ ܙܘܓܐ ܩܪܝܒܐ ܕܐܪܒܥܐ، ܡܝܩܪ̈ܬܐ ܡܝܩܪ̈ܐ، ܥܙܝܙܐ ܡܝܩܪܐ ܓܝܘܪܓܝܣ ܘܡܝܩܪܬܐ ܦܠܘܪܐ. ܐܪܚܢ ܝܕܝܕܐ، ܩܒܠܘ ܒܫܝܢܐ ܥܡܢ ܩܪܝܒܐ ܕܬܠܬܐ، ܟܠ ܚܕܘܬܐ ܘܟܠ ܐܝܩܪܐ. Ladies and gentlemen, let's give a big round of applause for the third groomsman and bridesmaid. Ladies and gentlemen, ܟܐܢܐ ܟܦܘܚܘܢ ܩܬܝ، ܩܒܠܘ ܒܫܝܢܐ ܥܡܝ ܗܘ ܕܝܠܗ ܡܝܩܪܐ ܣܪܡܕ ܘܒܪܬܐ ܦܪܢܣܘ. ܝܠܐ ܟܦܘܚܘܢ ܩܐ ܣܪܡܕ ܘܒܪܬܐ. ܫܘܫ ܠܣܪܡܕ. ܐܗܐ ܝܗܘܐ ܙܘܓܐ ܕܩܪܝܒܐ ܕܬܠܬܐ، ܥܙܝܙܐ ܡܝܩܪܐ ܣܪܡܕ ܘܡܝܩܪܬܐ ܒܪܬܐ. ܡܘܚܒ̈ܢ ܣܡܝܢ̈ܐ، ܐܪܚܢ ܝܕܝܕܐ، ܩܪܝܒܢ ܬܪܝܢܐ، ܒܬ ܛܠܒܚ ܡܢܘܟܘܢ ܗܪ ܒܗܝ ܥܕܢܐ ܩܒܠܝܬܘܢ ܠܗ ܒܫܝܢܐ، ܚܕ ܐܝܩܪܐ ܪܒܐ ܓܘܪܐ ܘܚܕ ܚܕܘܬܐ ܪܒܐ ܓܘܪܬܐ. Ladies and gentlemen, second groomsman and bridesmaid. The groomsman will be escorted with the bridesmaid, ladies and gentlemen. Let's give a big round of applause. ܟܐܢܐ ܟܦܘܚܘܢ ܩܬܝ. ܩܪܝܒܢ ܬܪܝܢܐ، ܩܒܠܘ ܒܫܝܢܐ ܥܡܢ ܗܘ ܕܝܠܗ ܡܝܩܪܐ ܓܡܠ ܘܣܢܕܪܐ ܡܪܘܓܐ. ܝܠܐ ܟܐܢܐ ܟܦܘܚܘܢ ܩܐ ܓܡܠ ܘܣܢܕܪܐ. ܫܘܫ ܠܫܡܫܐ ܠܝܕܐ. ܡܝܩܪ̈ܬܐ ܡܝܩܪ̈ܐ، ܐܪ̈ܚܢ ܡܘܚܒ̈ܐ، ܒܡܛܝܐ ܝܘܚ ܙܘܓܢ ܐܚܪܝܐ، ܐܢܝ ܕܝܢܐ ܩܪܝܒܢ ܪܘܫܡܝܐ. ܗܪ ܕܗܝ ܥܕܢܐ ܒܬ ܛܠܒܚ ܡܢܘܟܘܢ ܒܐܝܩܪܐ ܒܓܘܪܐ، ܩܒܠܝܬܘܢ ܒܫܝܢܐ ܐܗܐ ܙܘܓܢ ܝܕܝܕܐ، ܩܪܝܒܢ ܪܘܫܡܝܐ. Ladies and gentlemen, finally, the best man and maid of honor. It gives us great pleasure and great honor to introduce the final best man and maid of honor, ladies and gentlemen. ܩܒܠܘܢ ܒܫܝܢܐ ܥܡܝ ܒܟܠ ܐܝܩܪܐ ܘܟܠ ܚܕܘܬܐ ܐܗܐ ܙܘܓܢ ܝܕܝܕܐ ܩܪܝܒܢ ܪܘܫܡܝܐ، ܗܘ ܕܝܠܗ ܡܝܩܪܐ ܐܪܡ ܘܐܕܪܝܢܐ ܓܝܘܪܓܝܣ. ܟܦܩܬܢ ܒܣܡܐ ܠܘܟܘܢ، ܐܪܡ ܘܐܕܪܝܢܐ ܓܝܘܪܓܝܣ. ܝܠܐ ܪܩܕܐ. ܫܘ، ܫܘ. ܫܘܫܢܐ ܐܪܡ. ܫܘ، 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 ܫܘ. ܫܘܫܢܐ ܪܩܕܐ. ܟܒܘ ܓܘܪܐ ܕܢܗܪܐ، ܟܪܐ ܟܦܩܐ ܟܦܩܐ ܪܩܕܐ. ܪܒܐ ܨܦܝܝ ܡܘܚܒ̈ܝ. ܒܡܛܝܐ ܝܠܗ ܗܝ ܥܕܢܐ ܕܐܚܢܢ ܐܕܝܘܡ ܕܐܗܐ ܪܡܫܐ ܟܠܢ ܝܘܚ ܒܣܦܪܐ ܩܕ ܩܒܠܚ ܐܗܐ ܙܘܓܢ ܫܦܝܪܐ ܕܡܠܟܐ ܘܡܠܟܬܐ ܒܟܠ ܐܝܩܪܐ. ܐܕܝܘܡ ܓܘ ܕܐܗܐ ܝܘܡܐ ܒܪܝܟܐ، ܡܝܩܪ̈ܬܐ ܡܝܩܪ̈ܐ، ܐܗܐ ܙܘܓܢ ܝܕܝܕܐ ܕܟܠܘ ܚܬܢܐ ܒܪܫܡܐ ܝܢܐ ܘܒܟܬܒܐ ܝܢܐ ܚܕ ܫܡܐ ܚܕܬܐ ܓܘ ܚܝܘܬܐ ܕܝܗܝ، ܒܗܘܝܐ ܝܢܐ ܐܝܟ ܡܠܟܐ ܘܡܠܟܬܐ. ܒܪܘܟܐ ܝܘܚ ܩܬܝܗܝ، ܒܛܠܒܐ ܝܘܚ ܥܡ ܚܘܒܐ ܘܚܕܘܬܐ ܘܡܢܬܝܬܐ. ܠܐܝܩܪܐ ܕܟܠܘ ܚܬܢܐ ܐܢ ܒܣܡܐ ܠܘܟܘܢ، ܐܢܝ ܕܡܚܘܒܐ ܝܢܐ ܟܠܝ ܠܐܩܠܝܗܝ، ܒܬ ܡܚܙܚ ܚܕ ܚܘܒܐ ܘܚܕܘܬܐ ܩܐ ܡܠܟܐ ܘܡܠܟܬܐ ܐܢ ܒܣܡܐ ܠܘܟܘܢ. Ladies and gentlemen, it gives us great pleasure and great honor to announce the bride and the groom will be walking in. So I would like to invite everyone, please, to join us, to be standing and give this wonderful couple, ladies and gentlemen, a nice standing ovation and welcome them for the first time as a husband and wife. ܒܩܠܐ ܕܙܡܪܬܢ ܡܘܚܒܬܐ ܣܘܢܝܐ ܐܘܕܝܫܘ، ܡܝܩܪ̈ܬܐ ܡܝܩܪ̈ܐ. ܒܐܡܪܐ ܝܘܚ ܩܐ ܡܠܟܐ ܘܡܠܟܬܐ ܕܐܗܐ ܪܡܫܐ، ܡܢ ܥܘܡܩܐ ܕܝܡܬܐ ܠܒܐ ܕܚܘܒܐ ܐܕܝܘܡ ܡܚܝ ܠܗܘܢ، ܘܓܡܝܥܐ ܕܥܫܝܩ̈ܐ ܠܡܪܙܝ ܠܕܐܗܐ ܙܘܓܐ ܐܕܝܘܡ ܫܪܝ ܠܗܘܢ. ܛܝܪܐ ܕܚܘܒܐ، ܛܝܪܐ ܕܚܘܒܐ ܐܕܝܘܡ ܒܦܪܣܐ ܝܠܗ ܫܚܕܐ ܩܬܢ، ܒܐܡܪܐ ܝܠܗ، ܒܐܡܪܐ ܝܠܗ ܡܢ ܡܬܐ ܕܢܗܠܐ، ܟܐ ܝܠܗ ܡܬܐ ܕܢܗܠܐ؟ ܟܠܗ ܕܚܘܡܠܐ ܘܫܪܦܐ ܘܫܠܐ، ܡܕܝܢܬܐ ܕܣܕܢܝ ܐܕܝܘܡ ܡܛܝ ܠܢ، ܠܐܝܩܪܐ ܕܡܠܟܐ ܘܡܠܟܬܐ ܕܐܗܐ ܙܘܓܐ ܐܕܝܘܡ ܓܡܝܥ ܠܢ. ܝܐ ܚܘܠܩܢ̈ܐ، ܝܐ ܚܘܠܩܢ̈ܐ ܘܝܐ ܒܪܒܝ̈ܐ، ܩܐ ܚܕܘܬܐ ܕܐܕܝܘܡ ܝܬܘܢ ܓܡܝܥܐ. ܡܣܩܠܘܢ، ܡܣܩܠܘܢ ܫܒܝܠܐ، ܡܪܡܘܢ ܐܬܐ، ܟܐ ܝܠܗ ܐܬܐ ܕܝܘܟܘܢ؟ ܙܡܪܘܢ ܚܘܒܐ ܒܟܠ ܟܠܟܠܝܬܐ، ܟܠܝܡܘܢ ܓܪܓܐ ܬܪܝ ܕܦܢܬܐ ܡܘܚܒ̈ܢ، ܩܕ ܥܒܪ ܐܕܝܘܡ ܕܐܗܐ ܪܡܫܐ ܡܠܟܢ ܚܕܬܐ. ܒܣ ܬܝܡܘܢ ܡܘܚܒ̈ܢ ܚܘܒܐ ܘܠܗܝܒܘܬܐ، ܘܛܠܒܚ ܠܐܘܪܚܝܗܝ ܩܕ ܩܒܠܚ ܠܗܘܢ ܒܚܕܘܬܐ. ܐܗܐ ܙܘܓܐ ܐܕܝܘܡ ܒܬ ܝܬܒ ܥܠ ܟܘܪܣܝܐ ܕܡܠܟܘܬܐ. ܟܘܢܚܐ ܘܚܡܬܐ ܓܘ ܗܘܐ، ܡܪܡܘܢ ܝܠ̈ܐ ܚܝܬܐ، ܟܐ ܝܠܗ ܝܠ̈ܐ ܚܝܬܐ ܕܝܘܟܘܢ؟ ܩܕ ܩܒܠܚ ܐܗܐ ܙܘܓܐ ܫܦܝܪܐ ܕܐܬܐ، ܙܘܓܐ ܕܚܘܒܐ ܐܣܝܪܐ ܒܡܠܟܐ ܘܡܠܟܬܐ. ܗܙܪ ܝܬܘܢ؟ ܟܢܟ ܟܦܘܟܘܢ ܩܐ ܟܠܘ ܘܚܬܢܐ، ܐܠܢ ܘܠܪܣܐ ܫܡܥܘܢ. ܫܘܫܢ. ܐܝܬ ܫܘܫܠܐ. ܦܝܫ ܠܗ ܩܢܟܐ. ܐܝܘܐ. ܗܝ، ܗܝ، ܗܝ. يلا، يلا، يلا. ܫܘܫܠܐ، ܫܘܫܠܐ، ܫܘܫܠܐ. يلا. ܗܝ، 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 ܗܝ. ܗܠܐ ܘܐܠܗܐ ܙܘܪܐ ܩܪܝܫܬܐ ܓܪܩܐ ܫܘܫܠܐ. ܝܠܐ، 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 ܩܪܝܒܐ. ܫܠܘ ܩܪܝܒܐ. ܫܘܫܠܐ، ܫܘܫܠܐ، ܫܘܫܠܐ. ܚܝܬܘܢ، ܚܝ ܓܢܘܟܘܢ ܪܩܕܐ، ܠܐ ܫܪܫܝܬܘܢ. ܐܠܗܐ ܢܛܪ ܠܘܟܘܢ، ܐܠܗܐ ܒܪܟ ܠܘܟܘܢ، ܒܪܟ ܡܠܟܐ ܘܡܠܟܬܐ ܕܐܗܐ ܪܡܫܐ، ܗܘܝ ܒܪܝܟܐ ܘܡܒܘܪܟܐ. ܘܒܚܝܠܐ ܕܐܠܗܐ ܗܡܫܐ ܗܘܝ ܚܕܝܐ ܘܦܨܝܚܐ. ܐܝܬܠܝ ܐܝܩܪܐ ܒܝܘܟܘܢ ܒܚܙܝܢ ܚܕܐ ܓܗܐ ܐܚܪܬܐ ܦܪܨܘܦܘܟܘܢ ܚܠܝܐ. ܒܗܝܒܝ ܝܘܢ ܒܬ ܡܥܒܪܚ ܚܕܐ ܥܕܢܐ ܡܗܢܝܢܬܐ ܟܠܢ ܡܘܝܕܠܐ، ܘܚܕܐ ܡܢܝܚܬܐ ܙܥܘܪܬܐ ܒܕܥܪܚ ܐܠܘܟܘܢ. ܗܘܝܬܘܢ ܒܣܝܡ̈ܐ، ܒܫܝܢܐ ܝܬܘܢ ܐܬܝܐ. Thank you. ܪܒܐ ܨܦܝܝ ܡܘܚܒ̈ܐ، ܒܕܝܪܐ ܝܘܚ ܥܡܘܟܘܢ، ܘܚܕ ܫܠܡܐ ܡܠܝܐ ܡܢ ܚܘܒܐ ܒܕܪܝܚ ܩܐ ܟܠܘܟܘܢ. ܐܢܝ ܕܗܙܪܢ ܫܪܘܟܐ ܝܢܐ ܥܡܢ، ܒܐܡܪܐ ܝܘܚ ܪܡܫܘܟܘܢ ܛܒܐ، ܡܝܩܪ̈ܬܐ ܡܝܩܪ̈ܐ، ܡܘܚܒ̈ܢ ܙܡܝܢ̈ܐ، ܐܪ̈ܚܢ ܛܝܒ̈ܐ. ܚܕܘܬܢ ܓܘܪܬܐ ܝܠܗ ܗܠܒܬ. ܡܢܕܝ ܩܕܡܝܬܐ ܒܫܟܪܐ ܝܘܚ ܡܪܝܐ ܐܠܗܐ ܒܝܗܒܐ ܝܠܗ ܩܬܢ ܒܡܨܥܝܘܬܐ ܕܝܗ ܩܕ ܟܠܚ ܠܐܟܐ ܩܒܠܚ ܦܪܨܘܦܘܟܘܢ ܡܗܢܝܢܐ ܟܠܘܟܘܢ ܒܫܝܢܐ، ܡܝܩܪ̈ܬܐ ܡܝܩܪ̈ܐ، ܐܪ̈ܚܢ ܡܘܚܒ̈ܐ. ܒܚܕܝܐ ܝܘܢ ܐܕܝܘܡ ܓܘ ܕܐܗܐ ܡܙܠܬܐ، ܓܘ ܕܐܗܐ ܚܕܘܬܐ ܕܐܗܐ ܙܘܓܐ ܒܪܝܟܐ، ܩܕ ܥܡܢ ܝܠܗ ܬܪܘܝ ܒܝܬܘܝܬ̈ܐ، ܒܝܬܘܬܐ ܕܚܬܢܐ ܘܒܝܬܘܬܐ ܕܟܠܘ. ܐܒܗ̈ܬܐ ܕܚܬܢܐ ܝܢ ܪ̈ܚܡܐ ܘܚܙܡܢ̈ܐ ܒܫܡܐ ܕܐܒܗ̈ܬܐ ܕܝܗ، ܝܡܐ ܕܚܬܢܐ ܡܝܩܪܬܐ ܡܕܠܝܢ، ܘܥܡܢ ܐܚܘܢܘ̈ܬܐ ܕܚܬܢܐ ܟܠ ܥܡܢ ܝܠܗ ܠܐܟܐ. ܗܪ ܒܕܗܝ ܥܕܢܐ ܐܒܗ̈ܬܐ ܕܟܠܘ، ܐܚܘܢܐ ܡܝܩܪܐ ܐܝܙܟ، ܟܠܦܬܗ ܐܢܬܨܪ. ܚܕ ܟܦܐ ܩܐ ܬܪܘܝ ܒܝܬܘܝܬ̈ܐ ܒܣܡܐ ܠܘܟܘܢ، ܐܢܝ ܕܥܡܢ ܝܠܗ ܐܕܝܘܡ ܓܘ ܕܐܗܐ ܪܡܫܐ. ܐܝܟ ܗܡܫܐ ܥܝܕܐܝܬ ܝܠܗ ܩܐ ܕܝܢ، ܡܝܩܪ̈ܬܐ ܡܝܩܪ̈ܐ، ܟܐ ܗܘܐ ܠܢ ܬܪܝ ܡܝܩܪ̈ܐ، ܐܢܝ ܒܬ ܦܩܕܝ ܠܐܟܐ ܡܩܪܒܝ ܩܐ ܕܝܘܟܘܢ ܡܡܠܠܐ ܕܩܒܠܬܐ ܒܫܝܢܐ. Ladies and gentlemen, we proceed with the speeches tonight. On behalf of the groom's family, the groom's mother, Miss Madeline, and all together the groom's brothers, ladies and gentlemen, the family has been respected to one of the groom's uncle to present a speech tonight and welcome you all. ܒܛܠܒܚ ܗܠܒܬ ܐܗܐ ܒܝܬܘܬܐ، ܒܢܝ̈ ܒܝܬܘܬܐ ܕܚܬܢܐ، ܝܡܐ ܕܚܬܢܐ ܡܝܩܪܬܐ ܡܕܠܝܢ ܥܡ ܒܢܘܢ̈ܗ، ܡܬܘܝܐ ܝܢܐ ܐܝܩܪܐ ܩܐ ܚܕ ܡܝܩܪܐ ܩܕ ܗܘ ܦܩܕ ܠܐܟܐ ܘܩܒܠ ܠܘܟܘܢ ܒܫܝܢܐ. ܩܒܠܘܢ ܒܫܝܢܐ ܥܡܢ ܒܟܠ ܐܝܩܪܐ ܘܟܠ ܚܕܘܬܐ. ܚܠܘܐ ܕܚܬܢܐ، ܚܕ ܟܦܐ ܩܬܗ، ܐܚܘܢܐ ܡܝܩܪܐ ܥܡܢܘܐܝܠ ܓܝܘܪܓܝܣ، ܫܒܘܩ ܦܩܕ، ܚܕ ܟܦܐ ܩܬܢ ܒܣܡܐ ܠܘܟܘܢ. Let's hear for him, ladies and gentlemen, Mister Emmanuel Giwargis would like to say a few words and welcome you all. ܐܚܘܢܘ̈ܬܝ، ܚܬܘ̈ܬܝ، ܐܪ̈ܚܢ ܡܘܚܒ̈ܐ، ܓܢܝܡ̈ܐ ܓܠܪ̈ܐ. ܡܢ ܓܒ ܐܒܗ̈ܬܐ ܕܚܬܢܐ ܘܡܠܟܐ ܕܐܗܐ ܪܡܫܐ، ܐܠܢ ܚܡܘ، ܘܡܠܟܬܐ ܕܐܗܐ ܪܡܫܐ، ܠܪܣܐ ܐܝܣܚܩ، ܩܒܘܠܘܟܘܢ ܝܘܢ ܪܒܐ ܒܫܝܢܐ. ܐܬܝܬܘܟܘܢ ܠܐܟܐ، ܫܪܟܬܘܟܘܢ ܥܡܢ ܓܘ ܕܐܗܐ ܙܘܓܝܚܐ، ܝܠܗ ܚܕ ܐܝܩܪܐ ܪܒܐ ܓܘܪܐ ܩܬܢ. ܟܠ ܦܨܠܬܐ ܕܫܘܢܝܐ ܠܘܟܘܢ، ܘܡܗܠ ܕܡܛܐ ܠܘܟܘܢ ܠܐܟܐ، ܐܢܐ ܦܨܘܠܝܬ̈ܐ ܙܘܘܓܐ ܝܗܘܐ ܡܢ ܡܚܝܬܐ ܕܠܒܢ. ܗܪ ܗܕܟ ܝܗܒܠ ܠܗܘܢ ܚܕ ܦܨܚܐ، ܚܕ ܣܘܩܠܐ ܩܐ ܕܐܗܐ ܙܘܝܚܐ. ܡܢܕܪܫ ܒܛܠܒܚ ܡܢ ܡܪܝܐ ܐܠܗܐ ܩܕ ܐܗܐ ܚܕܘܬܐ ܫܪܝܐ ܓܘ ܟܠ ܚܕ ܒܝܬܐ. ܘܛܠܒܚ ܡܢܕܪܫ ܩܕ ܐܢܐ ܣܥܬ̈ܐ ܒܨܘܪ̈ܐ ܟܠܗ ܡܘܪܝܬܘܢ ܠܗܘܢ ܚܘܒܐ ܘܚܘܝܕܐ ܘܚܕܘܬܐ. ܗܠܒܬ ܗܡܙܡܢ̈ܐ ܪܒܐ ܝܠܗ، ܥܕܢܐ ܟܪܝܬܐ ܝܠܗ، ܘܗܘܝܬܘܢ ܟܠܘܟܘܢ ܪܒܐ ܒܣܝܡ̈ܐ. أيها الحفل الكريم، أخواتي، أخواني، ضيوفنا الكرام، نشكركم على حضوركم وتلبيتكم حفلتنا هذه بمناسبة زواج الأخ ألن خمو، العريس ألن خمو والعروسة لارسا إسحاق. ولا يسعنا إلا أن نضعكم في سويداء قلوبنا. ܟܠ خطوة خطوتوها تراقصت وتناغمت مع دقات قلوبنا، مما ازدادت فرحا وسرورا وبهجة ومسرة. نرجو أن تقضوا هذه السويعات القليلة كلها فرح وسرور ومروح. والسلام عليكم ورحمة الله وبركاته. ܚܕ ܟܦܐ ܒܣܡܐ ܠܘܟܘܢ، ܟܦܐ ܒܘܫ ܚܝܠܢܐ ܩܐ ܐܚܘܢܐ ܡܝܩܪܐ ܥܡܢܘܐܝܠ، ܡܓܕ ܚܒܪ̈ܢܐ ܛܝܡܢ̈ܐ ܘܡܡܠܠܐ ܣܘܕܢܐ، ܗܘ ܒܣܝܡܐ. ܛܢܢܐ ܕܡܢܬܐ ܝܘܚ ܡܢܗ. Ladies and gentlemen, we proceed from the bride's side. Also, I would like to invite on the stage the bride's father. ܒܛܠܒܚ ܡܢ ܒܒܐ ܕܟܠܘ، ܡܝܩܪܬܐ ܡܝܩܪܐ، ܡܚܘܒܐ ܝܠܗ ܐܘܦ ܙܐ ܚܕ ܫܠܡܐ ܕܪܐ ܩܬܘܟܘܢ، ܩܒܠ ܠܘܟܘܢ ܒܫܝܢܐ، ܩܒܠܘܢ ܒܫܝܢܐ ܥܡܢ ܠܐܟܐ ܥܠ stage، ܡܝܩܪܬܐ ܡܝܩܪܐ ܒܒܐ ܕܟܠܘ. Let's give him a round of applause, ladies and gentlemen. ܡܝܩܪܐ ܐܝܙܟ ܒܝܓܢ، ܚܕ ܟܦܐ ܩܬܢ ܒܣܡܐ ܠܘܟܘܢ. ܐܪܚܢ ܚܒܝܒܐ، ܒܫܡܝ ܘܒܫܡܐ ܕܒܪܙܘܓܝ انتصار ܘܒܢܝ̈ ܒܝܬܝ، ܩܒܘܠܘܟܘܢ ܝܘܚ ܪܒܐ ܒܫܝܢܐ ܓܘ ܕܐܗܐ ܡܫܬܘܬܐ ܙܘܓܐ ܕܒܪܬܢ ܠܪܣܐ ܥܡ ܒܪܘܢܢ ܒܐܘܡܬܐ ܐܠܢ. ܒܗܝܒܝ ܝܘܚ ܗܡܫܐ ܡܘܪܝܬܘܢ ܘܚܝܘܟܘܢ ܒܚܕܘܝܬ̈ܐ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܘ ܒܣܝܡܐ. ܚܕ ܟܦܐ ܩܐ ܐܚܘܢܐ ܡܝܩܪܐ ܐܝܙܟ ܡܩܪܘܒ ܠܗ ܩܐ ܕܝܘܟܘܢ ܐܗܐ ܡܡܠܠܐ ܕܩܒܠܬܐ ܒܫܝܢܐ، ܛܢܢܐ ܕܡܢܬܐ ܝܘܚ ܡܢܗ. Ladies and gentlemen, that was the bride's father, Mr. Isaac Bejan, who presented the speech tonight. Thank you. May God